କଥାକେ ଗାର୍ ନାଇଁ କାଟୁ, ଗାର୍ ନାଇଁ କାଟୁ, ଗାର୍ ନାଇଁ କାଟୁ। ଶାଢ଼ୀ ଘିନି ଦେ ସୁପାରୀ, ଶାଢ଼ୀ ଘିନି ଦେ ସୁପାରୀ। ମାଝି ଲାଗି ଶାଢ଼ୀ କେତେ ଘିନୁଛୁ? ବାରି ବାରି ଘିନୁଛୁ। ଇ ଶାଢ଼ୀଟା ଭଲ୍ ନି ଦିଶବାର୍, ଏ ଶାଢ଼ୀଟା ଭଲ୍ ଦିଶୁଛେ। ଚିନ୍ତା କରି କରି ଘିନୁଛୁ। ହଁ, ହଁ। ହେଲେ ଦିନେ ଚିନ୍ତା କରିଛୁ? କରିଛୁ। ମୋର୍ ମା ଯେନ୍ ଶାଢ଼ୀଟା ପିନ୍ଧିଥିଲା, ହଁ, ମଝିରେ ଚିରି ହେଇଛେ ଯେ। ବସ୍ତା ସୂତାରେ ସିଲେଇ କରି ପିନ୍ଧୁଛି। ଦୁବୁନ କରିକିରି ପିନ୍ଧସି, ଦୁବୁନେ। ଏ ବାବୁ, ହେ କଥା ଦିନେ ଚିନ୍ତା କରିଛୁ? ହଁ, ହଁ। ମୋର୍ ମା ତ ଶାଢ଼ୀ ଖଣ୍ଡେ ନାଇଁ ନ ଗା। 200 ଟଙ୍କା 500 କି ବୋଲି ଚିନ୍ତା ନି କରିଛୁ? ଚିନ୍ତା କରିଛୁ। କେବେ ଚିନ୍ତା ନି କରି। ହଁ। ହେଲେ ମାଝି ଲାଗି ତୁଇ 38,000 ଟଙ୍କା ଦେଇକରି ଶାଢ଼ୀ ଘିନି ପାରୁଛୁ। ଏ ବାବୁ, ହେଲେ ମାଝି ଲାଗି ଘିନଲୁ ଯେ, ହେ ଭୁଆ ମାକେ ତୁଇ ଚିହ୍ନି ପାରୁଛୁ? ଚିହ୍ନି ପାରୁଛୁ। ଜାନି ପାରୁଛୁ? ହଁ, ହଁ। ବାବୁରେ, ଯେତେବେଳେ ସ୍କୁଲକେ ପାଠ ପଢି ଯାଉଥିଲୁ, ହଁ। ହେ ସମୟରେ କାଣା ହେଇଛେ? ହଁ। ଏ ବାବୁ, ତୋର ମୁଡ ଟିକେ ଖୁରା ହେଇଥିଲେ, ହଁ। ତେଲ୍ ନାଇଁ ନ ତୋର ମୁଡେ ବୋଇଲେ। ବାବୁରେ, ହଁ। କାହାର ଘରୁ ମାଗିକିରି ହେଲେ ଆନିକି ତୋର ମୁଡେ ଟିକେ ସୁଆରି ଦଉଥିଲା ତୋର ମା। ହେ ଚିନ୍ତା କରିଛୁ? ବାବୁରେ, ଲୋକ୍ କାଣା ଚିନ୍ତା କରସନ୍? ତୋର ମୁଡେ ଖାର୍ ଟିକେ ବୁଲି ଦେବି। ତେଲ୍ ଟିକେ ଦେବା ଲାଗି କେହି ନାଇଁ ନ। ତେଣୁକରି କାଣା ହେଇଛେ? ଯଦି କରିପାରସି ବୋଇଲେ ସେଟା କିଏ? ମା। ସେଟା ହଉଛେ ମା। ସେଇ ଜଗତ ଜନନୀ ସର୍ବସହିନୀ ଗର୍ଭ ଗଞ୍ଜିନୀ ବାବୁରେ। ମାଝି କରସି। ଏ ଟଙ୍କା ନାଇଁ ଦେଲେ ମାଝି କରବା? ବାବୁ, ଏ ବାବୁ, ତେଣୁକରି କାଣା ହେଇଛେ? ଆରେ କୁଟୁମର ଜଙ୍ଗାଲେ ଘାଟି ହେଉଛୁ ନା, ଯମୁନା ନି ଲାଗେ ଛାତି, ଯମୁନା ନି ଲାଗେ ଛାତି। କୁଟୁମର ଜଙ୍ଗାଲେ ଘାଟି ହେଉଛୁ ନା, ଯମୁନା ନି ଲାଗେ ଛାତି, ଯମୁନା ନି ଲାଗେ ଛାତି। ରୋ ରୋ ରେ ପର୍ବତଟା ତୋର ଲାଗୁଛି। ପର୍ବତଟା ହସୁଛି। ବାବୁରେ, ତୁଇ ଯେନ୍ତା ତୋର ବୁଆ ମାକେ ଗୁହା ତରାରେ କୁଡ଼ିଆ ଟିକେ କରିକିରି ଘର ଟିକେ ବନେଇ କରି, ଏ ତଳେ ଯେନ୍ ଶୋଇ ଦେଇଛୁ, ନା ଗୋ ତୁଇ ହଗି ଦଉଛୁ ଯେ ଭାତ ନାଇଁ ଖାବାର। ଏ ବାବୁ, ନା ଗୋ ମା, ତୁଇ ଯେନ୍ ହେନେ ଥୁକି ଦଉଛୁ ଏ ଘୋଡ଼ାକୁ ଖାଇ କରି, ଏ ଛୁଆମାନେ ଆର୍ ଘରୁ ନି ବାହାରବାର ତୋର ଲାଗି। ଆର୍ ତ ତମକୁ ହେନେ ଘର ବନେଇ ଦେଇ ଚାନ୍ଦର ହବ ହେନେ। ବାବୁରେ, ଯେତେବେଳେ ମାତା ଗର୍ଭରେ ଥିଲୁ, କେତନି କେତେ ଓଜନ କରୁଥିଲୁ। ଚାଲି ନି ପାରୁଥିଲା, ନା ଏନ୍ତା ଏନ୍ତା ଚାଲୁଥିଲା। ହେଲେ ବାବୁରେ, ତୋତେ ହେ ଗର୍ଭରୁ ଫିକି ଦେଇଥିଲା କାଁ? ଏ ବାବୁ, ମୁଇଁ ସହି ନି ପାରବାରି ଭାରା ବୋଲି ତୋତେ ଫିକି ଦେଇଥିଲା କାଁ? ବାବୁରେ, ହେଲେ ଏଡ଼କି ଟିକେ ପେଟେ ତୁଇ ଯଦି 10 ଦିନ ଟେ ରହି ପାରିଥିଲୁ, ତାର ଲାଗି ବୋଲି ଦୁନିଆ ଦେଖି ପାରଲୁ। ବାବୁରେ, ଆଜି ସେ ମାକେ ତୋତେ ଜାଗା ନାଇଁ ହଉଛେ। ଏ ହେ ବୁଆ ମାକେ ଘର କରିଦେଲୁ। ତେଣୁକରି କାଁ ହେଇଛି? ର ର ରେ ଉପର ବଡା ତୋର ଦିନ କା ଲାଗୁଛି। ତେଣୁକରି ବାବୁ, ଏଟା ହଉଛି ତାର ସାକ୍ଷ୍ୟ ଲକ୍ଷ୍ୟ ପ୍ରମାଣ ଏଟା। ଏ ବାବୁ, ଆରେ କୁଟୁମ୍ବର ଜନାଲେ ଘାଟି ହେଉଥିଲା। କେନ୍ ସମୟରେ ହାତ କରବୁ? ତତେ ଜହଲେ ବା ପିଟି ମାରି, ତତେ ଜହଲେ ବା ପିଟି ମାରି।